ହାତୀ ଆକ୍ରମଣରେ ଚାରି ଗୁରୁତର, ଅଳ୍ପକେ ବର୍ତ୍ତିଲା ପୂରା ପରିବାର। ହାତୀ ଆକ୍ରମଣରେ ଘର ନଷ୍ଟ। ଏଭଳି ଏକ ଘଟଣା ଘଟିଛି ବଲାଙ୍ଗୀର ଜିଲ୍ଲା ମୁରିବାହାଲ ଥାନା ଅନ୍ତର୍ଗତ ସରଗୁଲା ଗ୍ରାମରେ। ଆକ୍ରମଣର ଶିକାର ହୋଇଥିବା ବ୍ୟକ୍ତି ହେଲେ ଲିଙ୍ଗରାଜ ଭୋଇ ଓ ତାଙ୍କର ପରିବାର। ମିଳିଥିବା ସୂଚନା ଅନୁସାରେ, ଗତକାଲି ରାତି ପ୍ରାୟ 1ଟା ସମୟରେ ଲିଙ୍ଗରାଜଙ୍କ ସ୍ତ୍ରୀ ସୁମିତ୍ରା ଭୋଇ ଶୌଚ ହେବାକୁ ବାହାରକୁ ଯାଇଥିଲେ। ଲିଙ୍ଗରାଜ ତାଙ୍କ ସହିତ ଥିଲେ। ଏହି ସମୟରେ ଏକ ହାତୀପଲ ଆସି ତାଙ୍କୁ ଅଚାନକ ଆକ୍ରମଣ କରିଥିଲେ। ଆକ୍ରମଣରୁ ବର୍ତ୍ତିବାକୁ ସେମାନେ ଘରକୁ ଦୌଡ଼ି ପଳାଇ ଆସିଥିଲେ। ହେଲେ ପ୍ରାୟ 16ଟି ହାତୀ ତାଙ୍କୁ ପିଛା କରି ଘର ପର୍ଯ୍ୟନ୍ତ ଆସିଥିଲେ। ତାଙ୍କର ଆଜବେଷ୍ଟର ଘର ଭାଙ୍ଗି କାନ୍ଥ ପକାଇ ଦେଇଥିଲେ ଏବଂ ସେମାନଙ୍କୁ ଆକ୍ରମଣ କରିଥିଲେ। ତାଙ୍କର 13 ବର୍ଷୀୟ ପୁଅ ମାନସ ଭୋଇ ଓ କୁନି ଝିଅକୁ ଆକ୍ରମଣ କରିଥିଲେ। ହାତୀ ଆକ୍ରମଣରେ ପରିବାର ସମସ୍ତେ ଗୁରୁତର ଆହତ ହୋଇଛନ୍ତି। ସେମାନେ ଏବେ ବଲାଙ୍ଗୀରର ଭୀମଭୋଇ ମେଡିକାଲ କଲେଜ ହସ୍ପିଟାଲରେ ଭର୍ତ୍ତି ହୋଇ ଚିକିତ୍ସିତ ହେଉଛନ୍ତି। ଲିଙ୍ଗରାଜ ଭୋଇ, ସରଗୁଲ। ବୋଲେ ଝାଡ଼ା ସାଙ୍ଗ ଦେଇଥିନି ତାହାକେ। ଝାଡ଼ା ଲାଗଲେ ତ ସାଙ୍ଗ ମଗା ଲାଗେ, ସାଙ୍ଗ ଦେଇଥିନି। ଆରୁ ମୁଇଁ ଭଟାରେ ଛିଡ଼ା ହେଇଥିନି ଏକ କନିଆରୁ। ହେତ୍କେ ହାତୀ ଆବାଜ ଦେଲା। ପଲେଇ ଆସ୍ଲି ଆର୍ ହେତ୍କେ ହାତୀ ବୋଇଲେ, ମୁଇଁ ଲେଟ୍ ମାରୁଥିନି ନା, ଲେଟ୍ ନି ମାର ବୋଇଲେ, ଆର୍ ହେତ୍କେ ଘର୍ ଡେବ୍ରି ହାତ ଧରି ଘିଚି ଆନ୍ଲେ। ବଲକେ ଲୁକବାର୍ ଲାଗି ଘର୍କେ ପଲେଇ ଆସ୍ନୁ। ଘରେ ଲୁକନୁ ବଲକେ ହେତ୍କେ ଆସିକରି ହେତ୍କେ ଛେକ୍ଲା ମେଦାନ ପୁରା ସବୁଆଡ଼େ ଛେକିଦେଲେ। ଆର୍ ପହେଲା ଆଜବେଷ୍ଟର୍କେ ଘିଚିଲେ। ଆଜବେଷ୍ଟର୍ ଘିଚି ସାରିଲା ପରେ ପଛେ କାଥିକେ। କେତେ ପଟ ହାତୀ ଥିଲେ? 16 ପଟ। ସୁମିତ୍ରା ଭୁଏ। କେନ୍ ଗାଁ? ସରଗୁଲ। ମୁଇଁ ଝାଡ଼ା ଯାଇଥିନି। ଝାଡ଼ା ବସଲା ବେଲକେ ହେତ୍କି ଆବାଜ ଦେଲା, ଆବାଜ ଦେଲା କେତେ ମୁଇଁ ପଲେଇ ଆସ୍ନି। ଲାଇଟ୍ ମାରୁଥିଲି, ଲାଇଟ୍ ନି ମାର ବଇନି, ହାତ୍କେ ଧରିକି ଘିଚି ଘିଚି ନେନି। ହେତ୍କି ଗନୁ ଆର୍ ହେତ୍କେ ଏନ୍ତା ସୁଙ୍ଗା ସୁଙ୍ଗି କଲା, ଭାଗ୍ବା କାଁ ବଇନୁ, ନି ଭାଗି। ଆଜବେଷ୍ଟର୍କେ ସବୁ ଘିଚି ଦେଲା। କେତେ ବଜେ ଘଟଣା ଏଇଟା? 1 ବଜେ ରାତି। ହେତ୍କେ ତୁମ୍ ପରିକରି ଖଟ୍ ତଲେ ରହିଗନୁ, ହେତ୍କେ ଭାଁର୍କେ ଭୁସ୍ଲେଇ ଦେଲେ। ଯେତେବେଲେ ଖଟ୍ରେ ସବୁ ପଡ଼ଲା ବେଲକେ ଛୁଆମାନେ ଗଗାଲେ, ଗଗାଲା କେତ୍କେ ଇମାନେ ସବୁ ମରିଗଲେନ ବେଲେ ତାକେ ନର୍ଦି ନର୍ଦି ପଲେଇଗଲେ ବାହାର୍କେ। ଆରୁ ଆଜବେଷ୍ଟର୍ ଫାଲେ ଧରଲେ ଆରୁ ସେମାନକେ ଗଗାଲେ ଆର୍ ଗହଡ଼ିଲେ। ଗହଡ଼ିଲାକେ ତାହାକେ ନର୍ଦେ ନେଲେ ଗାଁ ବାଟେ, ଆମେ ମଝି ରହିଗନୁ। ହେତ୍କେ ପାଟି ପୁଟା ସବୁ ଚେକେଇ ଦେଇଥିଲା ଇଟୁଟା। ହେତ୍କେ ଛୁଆ ଦୁଇଟାକେ ମୁଇଁ ବହରାନି ଆର୍ ଛିଙ୍ଗଲାନି। ଇ ଦୁଇଟା ଛୁଆକେ ଛିଙ୍ଗଲା ଲାଗେ ଫେର୍ ପଟେ ଥିଲା ତାଲି, ଇ ଦୁଇଟା ଛୁଆକେ ନର୍ଦେ ନର୍ଦେ ନେଲା ଆର୍ କପା ନାଲି ଥି ଫିକିଦେଲା। ତାପରେ ମୁଇଁ ବାହାରିନି ଆର୍ ଅଲଗା ସେ ପିପଲ ଗଛ୍ ଆଡ଼େ ଫିକିଦେଲା। ହେତ୍କେ ମୁଇଁ ଅଲଗା ବାଟେ ପଲାନି। ପଲାନି, ହେତ୍କେ ଗଛ୍ ତଲେ ଗୁଟେ ରହିନି ଆର୍ ଛନେ ଗଲା। ହେତ୍କେ ଇ ଛୁଆ ଚେତ୍ ପାଏଲାକେ ଉସ୍କିଲା ଆର୍ ମା ବଏଲା। ହେତ୍କେ କିଛି ନି ହେବାର୍ ବଇନେ ଫେର୍ ଧେଇଁ ଧେଇଁ ଆନି ଇତାକେ ବେଟି ନେନି। ତାପରେ ଇ ବାବୁକେ ନୁନି, ବାବୁ ହେତ୍କେ ଅଲଗା ନାଲି ଥି ପଡ଼ିଥିଲା। ଏତାକେ ଦେଖନି ହେତ୍କେ ବାବୁ ବଏନି, ହେତ୍କେ ମା ବଏଲା। ଭଲ୍ ଲାଗୁଛେ କାଁ ବାବୁ ବଏଲା, ମତେ ନି ମାଡ଼ି ଗୋ ମା ବଏଲା। ହେତ୍କେ ଉସ୍କିର ମୁଇଁ ପିଲା କପଡ଼ା ଲତା ନି ପିନ୍ଧିନ, ହେନ୍ତା ପଲେଇ ଆନୁ। ଅଲଗା ପଡ଼ା ତି ଇଟା ଶାଢ଼ୀ ଗୁଟେ ମାଗ୍ନି ଆର୍ ପିନ୍ଧିକରି ଗାଁ ଭିତର୍କେ ଆନି। ଗାଁ ଭିତର୍କେ ଆନି ଆର୍ ହେ ଡକ୍ଟର ଗୁଟେ ଥିଲା, ସେ ତାକେ ହେ ପିଲାର ମୁଡ଼୍ ଫାଟି ଯାଇଛେ, ସୁଜା ସୁଜି ଗୁଟେ ଦିଅ ବେଲାକେ ଦେଲେ। ଆର୍ ଏଟା ଆମ୍ବୁଲାନ୍ସ କରିଦେଲା ଆରୁ ପାଟନାଗଡ଼ ପଠେଇଦେଲେ। ପାଟନାଗଡ଼ରୁ ନି ପାରବା ବେଲାକେ ଏଟା ବଲାଙ୍ଗୀର ଆଇଛୁ।